କାଳୀ କି ସ୍ୱାହା। ଓମ୍ ପାରୁ ବାବା କି ସ୍ୱାହା। ଆଜକାଲ କେହି ନାଇଁ ଆସବା। ଲାଗିଛି ପ୍ରେମ ନୁହେଁ। ହ୍ୟାଲୋ, ଦୋସ୍ତ ମାନେ କେନ୍ ଅଛ? ହଁ, ଯାଉଛେଁ। ଓମ୍ ସ୍ୱାହା। ଓମ୍ ଦକ୍ଷିଣ କାଳିକା ସ୍ୱାହା। ବୁଆ, ଇଟା ଆମର୍ ଗାଁକେ କାଣା ହେଇଛେ ରେ? ଯାଏସି ମୋର୍ ସାଙ୍ଗକୁ କହେମି। ଆମର୍ ଗାଁକେ ବାବା ତିନିଟା ଆଇଛନ୍ ରେ। ପାଡ଼ୁ ବାବା, ପାଡ଼ୁ ବାବା ବୋଲଛନ୍। ଆମର୍ ଗାଁକେ। ଚାଲ, ଦେଖିଯିମା, ଚାଲ। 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 ଚାଲ, ଚାଲ। ଗୁରୁ, ଗୁରୁ, ତମର ମନ୍ଦିର କିଏ ଆସୁଛି? ଆସୁଛନ୍? ବେଲେ ମନ୍ତ୍ର ପଢ଼। ସପାକ, ସପାକ ଆଶୀର୍ବାଦ ଦେଉଛେ। ଉଠ। ଆସ, ଆସ, ଆସ। କାଁ ଅସୁବିଧା ହେଲା ଭକ୍ତମାନେ ତମର? ବାବା ଜୁହାର। ମୋର୍ ବଡ଼ ଅସୁବିଧା ହେଇଗଲା ବାବା। କେନ୍ତା ଅସୁବିଧା ହେଇଛେ ବାବୁ? ମୋର୍ ଗର୍ଲଫ୍ରେଣ୍ଡ ଧୋକା ଦେଇଦେଲା ବାବା। ପାଡ଼ୁ ବାବା ତୁଇ ଚିନ୍ତା କରୁଛୁ ତୁଇ। ବାକି ଆମର୍। ପାଡ଼ୁ ବାବା ଚିନ୍ତା କରୁଛୁ ଭକ୍ତ। ବାକି ଆମର୍। ତୋର ମନ ପୂର୍ଣ୍ଣ ହଉ। ଆଶୀର୍ବାଦ ଦେଉଛେ ବାବାର, ପାଡ଼ୁ ବାବାର। ତୋର ମନ ପୂର୍ଣ୍ଣ ହଉ ବାବୁ, ଯା ଭକ୍ତ। କମଲା ରେ କମଲା ବନ ଛଏଲା, ମତେ ନାଇଁ ଚଲା, ମୁଇଁ ତ ବାବାଜୀ ପିଲା। ଆଦରେ ଦେଖ, କଡ଼ା ମାଲଟେ ରେ। ଇ ହଏ ରେ, କେତେବେଲୁ ହେଲାନ ରେ? ଚିକନା ମାଲଟେ ରେ। ମତେ ନାଇଁ ମାରୁଛନ୍। ହଁ, ଏଜ୍ କୁଟି କନା ଅଛେଁ। ଏଜ୍। ଏ ୟାର, ଅଲଗା, ଅଲଗା ବୁଚଡ଼ି ଗଲା ନା। ଅଲଗା ଭାଇ ଗଲା ରେ। ଆର୍ ଗୁଟେ କଚମି। ଇହାଦେ କୁତରେଇ କରି ଝାଡ଼ମି। ଆଜ୍ ଖାମୁ ନା ମନମା ସାଙ୍ଗେ। Oh no! କେତେ ମଇଲା ହେଇଛେ ରେ, ମୋର୍ ଘର୍ ଦୁଆର୍ ବି ନି ଅଜାବାର୍ ତେ। କେତେ ବେଲକେ ଅଜାମି, କେତେବେଲେ କାଣା କରମି ଯେ। ବା, ମୋର୍ ଛୁଆ ପଢ଼ି ଯିବା, କେତେବେଲକେ ଆସ୍ବା ଯେ, କେତେ ବେଲ୍ ହେଲା, କେତେବେଲକେ ଛୁଟି, କାଣା ଦେବେ, କାଣା କରବେ ଯେ। କେତେ ବେଲ୍ ହେଲାନ, କାଣା ହେଲା, କେତେବେଲେ ଆସ୍ବା ମୋର୍ ଛୁଆ ଯେ ବୁଆ। କାଁ ହେଲା ଗୋ ବଡ଼ମା, ମନ୍ ଦୁଃଖ କରି ବସିଛୁ ଯେ? କାଣା କରବୁ ରେ ବାବୁ, ଆମର୍ ସେ ପରା ଗୁଟେ ପଡ଼ିଯାଇଛେ ଯେ, ଏତେ ବେଲ୍ ହେଲାନ ନାଇଁ ଆସ୍ବାର୍ ତେ, କାଣା କରୁଛେ ଯେ, ମୁଇଁ ଚିନ୍ତା ଲାଗଲା। ବଡ଼ମା, ମୁଇଁ ବାବା ଗୁଟେ ଦେଖିଛେଁ ଗୋ, ଯାହାର ଜଣ ଅସୁବିଧା ଯଦି ହେଇଥିବା ବେଲେ ଖୁଜି ଦେସନ୍। କେନ ରେ ବାବୁ? ଚାଲ୍ ତ ଯିମା ଯୋ। ଚାଲ୍। ଚାଲ୍, କେନେ ଯେ ଦେଖାବୁ ଚାଲ୍, ମତେ କେନ୍ତା ଲାଗିଗଲାନ, ଚାଲ୍ ଭାଇ। ଇଟା ବାବା ମାନେ ଇଟା ଇନ ସବୁ ହେସି। ଇନ ପାଖ। କମଲା ରେ କମଲା ମୋର ନବ ଛଏଲା, ମତେ ନାଇଁ ଚଲା ମୁଇଁ ତ ବାବାଜୀ ପିଲା। ଆରେ ରେ କମଲା ରେ କମଲା ମୋର ନବ ଛଏଲା, ମତେ ନାଇଁ ଚଲା ମୁଇଁ ତ ବାବାଜୀ ପିଲା। Stop, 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 stop. କାଣା ତମର କାଣା ଅସୁବିଧା ହେଇଛେ? ଉଠ। ବାବା, ମୋର୍ ବଡ଼ ଅସୁବିଧା ହେଇଯାଇଛେ ବାବା। କାଣା ଅସୁବିଧା ହେଲା ମାତା ତମର, କହ। ମୋର୍ ଗୁରୁଜୀ ଅସୁବିଧା ହେଇଛେ ବାବା। ମୋର୍ ଛୁଆ ପାଠ୍ ପଢ଼ି ଯାଇଛେ, ଏତେ ବେଲ୍ ହେଲା ନି ଆସବାର୍ ବାବା। ମତେ ବହୁତ ଚିନ୍ତା ଲାଗୁଛେ ବାବା। ତମେ କିଛି ଯାହା କିଛି କରବ, ତମେ କର ବାବା। ଇ ପାଡୁଆ କଥା ତୁଇ ଚିନ୍ତା କରୁଛୁ, ତୁଇ ଅସୁବିଧା ନି କର୍ମା। ତୁଇ ଟିକେ ଯା, ତୁଇ ସିଓର ପାଇବୁ ତୋର୍ ପୁଅକେ, ଯା। ଠିକ୍ ଅଛେ ବାବା, ହେନ୍ତା ହେଲେ ଯାଉଛେଁ ସିନେ। ଖାମୁ ମାଲମା ସାଙ୍ଗେ ଦିଦିଟା ଆମେ ଖାମୁ, ଆଜକାଲ ଛତା ଖାମୁ ନା। ଗୋ ବଡ଼ମା। କେନା ବାବୁ? ହେଟା କାଜି ଗୋ ସେ କଲା କୁଟୁ? କାଣା ଆନିଛୁ ବେଟା? ବେଲଗ ମା, ବାଟା ଆନି ବଏଲେ ତ ବେଲଗଛ ପଲେଇ ଗନି ଗୋ ମା। Oh no! ହଁ, ଗଲେ ଭାତ ନି ରାନ୍ଧିନି ତ, ହେଥିର୍ ଲାଗି ଇଟା ଝାଲି ଝାଲି ଆନି ଖାଇବା। ତୋଲେ କେତେ କେତେ ରେ ବାବୁ? ହଁ ଗୋ ମା।